YouTube မဟာ channel မှာတင်ဆက်ထားသောဗီဒီယိုဇာတ်ကားတစ်ခုလုံးကိုဖြစ်စေတစိုက်တည်တာကိုဖြစ်စေကူယူခြင်းအခွေပွားခြင်းနဲ့မြည်သည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအမှုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးအနက်တားမြစ်ထားပါရခင်ဗျာကူယူဖော်ပြခဲ့ပါကစက်သွယ်ရေးဥပဒေပုံမှ66ကြောင်းခန့်ငယ်အရာဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှ33ခါခွေအရာဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်သုံးနှစ်ထပ်မပေါ်သောထောင်ဒဏ်နှင့်ငွေဒဏ်သိန်း30နှစ်ရက်လုံးဖြင့်ကျတင်နိုင်ကြောင်းအတိပေးအပ်ပါရခင်ဗျာ။ဟောဘယ်တော့တခါဖြတ်ပေးပါဦးနော်။ဒီကြာရကထောင်ဒဏ်နဲ့မြင်ပါဘူး။ဟိုအကျုပ်ကျုပ်ကဒါကြောင့်ချစ်နေတာဗျာ။ခမရတော်တော်လိုက်သိတာ။ဒါကြောင့်ကိုဟာကြီးကိုချစ်နေရတာ။အလိုက်သိကြရခမရ။ကဲကဲကဲငါနောက်လို့ခေါ်မယ်နော်။ဟာကိုဗျာအချိန်မျိုးကိုတကောင်းလေးထားလိုက်လား။အေးပြပြတော့တော်တော်တော်နော်လေကလေးသားယူအောင်လေယူယူညာတော့တော့ခီဖေရဲကလည်းကုန်တော့ထပ်မအောင်မင်းရတော့ကွာမြူမကြိုက်တာငါ့မှာပတ်ဆက်မှမပါတော့ကွာဟာမင်းအရာဘိုးလည်းမပါဘူးအမီးဘိုးကလည်းမပါဘူးဟမ်ဒီမှာငါတို့မြည်နေရတာအမီးရကြီးကိုစားနေမြည်နေရဟာတခါရေးပါလေကွာအမီးဘိုးတွေပဲထဲလာတာမဟုတ်ဘူးပြီးတော့ကွာမနေ့ကလည်းထဲလာတယ်မနောက်မြည်နေရတယ်ဒါကုန်ရင်တော့ပြီဘုရားကုန်တယ်ဟုတ်လားဟုတ်ကဲ့ဟာဒီကဒီကလောင်းငါတို့တခွက်တဲ့ကုန်သွားပါဘောအမေကလည်းကိုရင်ထမှာပေါ့ကွာမဟမ်ထမှာမဟာကိုစားဟေးတော့လည်းလုံးတက်ပေးတယ်ပြန်လေးပြန်လေးကိုစားလေရတော့ကိုစားဟေးဒီမှာဒီထဲကအသေးလေးကိုတဝဲလောက်လီးပြီးကြောင်းကြောင်းကင်းကင်းလိုက်မြည်မယ်ဟာလေဥစော်ပြီဥစော်ပြီဟောခင်ဗျာဥစော်ပြီရော့ကိုစားဟောငါလည်းကြော်တော့ဟာဒီမဲ့လားအရက်ကမလားသေးဘူးလားဗျာငါနဲ့မင်းဘယ်မှာဝက်ပေါ်ကြာတဖန်ကောင်းမှာနောက်ကောင်ဟေးမနောက်ကောင်နှစ်ကောင်ပေါ်ပြီးပြန်လာတာကြီးနောက်ကောင်ဟာမင်းလဲကွာတနေ့လေးအဲ့အာဟုဆိုအလုပ်တွေပဲမင်းလုပ်နေမင်းတည်လို့ရေလေးငရဲကိုချိုးကတ်မဲ့ကွာဟာအဲ့ဒါနေငါမသိဘူးမင်းကလည်းငါအသားနာတာမဟုတ်တာကွာသူများအသားကိုဓာလေးနဲ့သွက်ခနဲ့ထိုးလိုက်တဲ့အလုပ်မင်းဘယ်လောက်သက်သာလဲကလီစာလဲစားရတယ်ပတ်သက်လဲရတယ်ဟမ်ဘာဘယ်လောက်ကောင်းသေးလို့လဲဘာလို့မသက်ရောက်အောင်ကွာဟာတပည့်လေးလည်းမောဒီလိုကျန်းနေစုတ်ပြတ်နေရုပ်ကများကြောက်နေစီသေးတယ်မင်းကလည်းတတော်ဝါဆိုတာလူချို့ကကျွတ်တာကွာအဲအခုကျွတ်သွားပြီကျွတ်သွားပြီဝင်းနှကောင်တစ်ခါတည်းကျွတ်သွားပြီခလီသာတော်စားရသေးတယ်ဩအေးအေးမောပြီအေးမောပြီလေးလာပါပါရမရမကိုသောအေးဟာကျော်လာလားချက်လာလားကျင်းလာလားကြော်လိုက်တယ်ကွာกินพวกตะตะลุไล่ได้แมนๆเลโลแมนๆเลโลดิมาอมีอ่ะไม่ใช่อยู่ดิมาซ้าได้มีนี่อ่ะครับแมนๆตะมี่ป่ะท่านนี่สิป่ะแน่หรอกพี่บ่าวบ่าลงหมดเลยป่ะมายิงๆมาไกลดิกูเนเน่หลุนนี่โลถ่าตอกชินโลอ๋อบ่าเอ้ตอบมาพี่มันแท้ๆอ่ะตอกนี่ล่ะนี่ไงเดี๋ยวตอกนี่ตะซู้ชิมมาหมดปูเนาะนี่แหละบ่ซินยงมาบ่บ่าเอ้ตักก็เลยจี้นี่อ๋อไม่ได้ดิเนี่ยบ่าเลยง่าล่ะพุ้งมานี่ล่ะล่ะฮะง่าชาบวยจุ้ยมีลุกไก่ล่ะลูกนี่ดีเรายอกนี่พี่บ่าเลยนี่ลุกตาของง่าไถซ้าดิสกาไม่เปล่าล่ะบ่หอบบ่าวบ่าเอ้อะบ่าตะคู่ขึ้นมาซื้อลูกตะเนี่ยซ้อยินโลเปล่าล่ะตะมี้รู้มาดีตาบ่าเนี่ยเอาดูสิဘာတခုဖြစ်သွားလို့ရှင်တမိတောက်တယ်မျက်နှာငယ်ရမှာဘောပါ့ကဲတော်ပါတော်မိချောင်းကြီးရင်ကြီးပြမနေစားမှာနဲ့ဦးနဲ့ရှေ့ပထမပေးစားမအောင်တမိတက်တာထဲမှာဘာလို့တော့တာယူသွားလိုက်ဆမ်မိုးကြီးတားတကြီးဒီနှစ်မိုးမကြခင်ရရလုံညုံကြီးအတွက်ရွာစည်းဦးဒီကားအလိမ့်မဟိစိတ်ကြပါတကြီးကျွန်တော်အားလုံးစီစဉ်ပြီးပါအေးအေးပြီးတော့အလုံသမားတွေစားဖို့တောက်ဖို့အတွက်လည်းခမားတို့ပဲတာဝန်ယူလိုက်ကြကြားလားဟုတ်ကဲ့ပြည်ပြည်ဩတကြီးလေတနေ့တနေ့ရက်ရေးရွာရေးလုံနေရတာနဲ့တော်တော်ပင်ပန်းနေပြီနော်ပင်ပန်းတယ်လို့လည်းပဲဟုတ်ပါမလဲဗျာကိုရက်ရေးရွာရေးကိုမလုံလို့ဘယ်သူလုံးမှာတော့
โอ้ไอ้ดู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 
lì. Chú mấy gì? Bà lâu. Bà lâu. Đâu cả. Bà lâu lì. Hê, nì ngã xìa chú đoá rè, mê ba chú yêu, lá tao nà lì, mê ba chú yêu. Chú mấy bây này nè. Bà lâu bây giờ lì. Hê gà mà. Nì nhận ra thà nè lì ra ngô bình cho lại sang hào. Chú mấy gì vậy cho ta đà lì? Ê, ta sẽ lấy lì nè ngàn nào sân mì nè. Ngã mê ba chú yêu, bê mà là mà bê yêu lạ. Bê này. Mà bê này hả? Bà mà. Mấy tình của chú lô chú nhau chú lô với chó mà mày nhau. Bê đó mày. Nè, mấy bà anh chạy lại bia. Làm sao? À, mấy lì thằng má lại đó. Mấy bà biết nào lấy, mấy miếng nào bà biết nào lấy. Bà biết làm lấy. À, nhớ tình sự ngã, mấy ta chưa đoán đâu nè. Mấy cậu mà sẽ khá bà là lưu bà bà lưu ngã bán xôi ấy kìa đấy. Lưu đi à, ấy lưu bè mày à. À, chú ấy đồ miếng nào, đám yêu. À, chú ấy bị ăn bế gà này chả đồ sau quá cả đám yêu nè. Nè này à mày. Nè bố đi bế ông nè nè. Hứa bố là đám là, ngã lên bà sẵn bế. Hãy bà sẵn bế ra mà. À, bế mà bố. Bế bế bế, ngã cái ná bà mẹ. Dạ. Hê. Đó mẹ là. À mẹ là, đi lâu về nhà mà bố. Hôn tên nghe chứ này nè tui lưu ta. Nè nè trả lâu là đấy. Lúc xưa là hì, nít phân nghe chứ nít trụ lục, tất xa là kìa lọ, tất xa là mê là thà bê là. Nít trụ lọ chung mê bì là bê. Nít xì mà lì, tí khám ái kìa lông xì tà tí tí là. Hết tí tí là bì lông thuê xì tà mạo. Tí bà nè, mê là lê, xong mái xong mái nè mà bió bà nè, mê là mê bà bê. Tí mà kì lì ra đi bà là bê, tí kì lì ra ô bia bì yuà đi mà lê yong, bà sẽ trọ là mà bố. Lê yong à mà lạ. Mê là mê là yong nè hà yì, nào nhì nhà mê là bái chết là lê. Mà mẹ ta mẹ xịt được rồi, tốt sao? Chú quả tao mà thôi mà sao đẹp vụ. Mà mẹ mẹ phép bị ta giống lại cho. Cô kết rồi. Đã ý phép giống rồi mẹ. Nên sao đẹp phép bị giống cái giống rồi. Hả? Hả? Hả gì? Nên bà em chết nào lấy, nên nào lấy một con mà là. Ừ, không được nó. Bà lúc lại lấy nó xong rồi, nên bà sẽ khá không có bằng gì. Bà lúc nhau đã tụt thôi là. Không bảo hòa, ngã xây nhìn này đâu bà. Xây nhìn đấy? Ừ, nhớ bà ấy xây nhìn. Bà lúc đó, à bà lấy giá tạo bà như yếu nhà rồi. Đúng mà tụi bà nào mà tìm vụ lắm. Ồ, được gì? Nên bà ấy đâu đã, không bà đâu đã mà không ra. Không có người lý giá tạo. Không bà ấy hả? ดีกว่าเจซูซอนี่ตัวนี้แหละซะๆกูตัวอย่ามาเลยอ่ะอะบ้าเลยเดี๋ยวงาญูนี่ลบเยอะอ่ะไม่เข้าป่าวอ่ะอะบ้าตะกูเพชรตาเลยนี่สิดูแล้วก็เลยมองหาเที่ยวแค่นั้นน่ะเลยจะแจ้งให้อ่ะแกบ่าเส้นเนี่ยเสียดิบ้ามาตุยมานี่เนี่ยก็จะเอาเลิกแท้อย่างเนี่ยเอาเลิกแท้มาเส้นบ่าเอาเสียสู้เลยอูมั้ยเนาะไปอย่างล่ะไปนะ ทำไมได้จ้ะไปเนี่ยเลยอ๋อตั้งใจจะเมยดานี่เมยดาอีกูพี่จะเมยอะไรจ้ะมึงอย่าเลยตามมีจริงกะซี้อ่ะเน้นี่แหละโหว่าบางตานี่เฮ้ยจ้ะไปจ้ะพี่มาตาโตได้มานี่โตกองจี้ๆมาสิลูกมีสุตองได้มั้ยเนาะแม่เฮ้ยอะไรดีด้วยบ่มาบ่ปูเนี่ยอเมยอเมยตาจองเนี่ยอเมยตี้ยะตันเนี่ยจกก็ตอเลยจวานเนี่ยเล็กก็เลยยินมีตาครับป่ะยาละเนี่ยตากองตาอเมยเผ็ดไปแล้วจวานเนี่ยมายอมหมดแล้วเปลี่ยนหน้าเลยจ้ะเนาะอีบาโตอี
别打我了，你看那照片照出来对不对？哈啦，哎呀，你照那段，我来追踪一下，好吧？俺都照来了看。哎，好。
อ่าไม่นอนเลยโตเลยไล่เลยตัวล้วยดาหมอบูกว่าต้อซีกันตองซีกันสู่ได้สิได้เนี่ยแหละครับเนเน่บ่ว่าหรอกงาโตเลยน้าเลยบ่าเลยว้าเนี่ยถ้าสู่เลยไล่แกกว่างาโตอพอยะล่ะบ่อืมมายะได้ตากองมิ้นโตท้านท้านอ่ะเฮ้ยๆๆอย่าว่าเปียอู้เนี่ยงาโตไล่แกซ้อมมั้ยกว่ามั้ยว่าพี่หน่อยอย่างบ่าอย่าบ่าเปียเลยมีเจ้าทุกข์กันอยู่อย่าเปลี่ยนหยอดเลยฮะเฮ้ยอ่ะมิ้นน่ะมีเนี่ยพี่บ่กว่าโอเคพี่อ่ะกูเจ้าเจ็
ngui gong jie jia kan mi miao lu de. Meng ya jiang tou kan lu yao hu bian yao la. Yao lu ming a bu lu pia mei yao. Ah, phi ya le, di yao ma pian ya de su lu ban nan yao mia xi lu le. Chen tou diao de xi da. Ai dui a phi dao ma gong yao hu me. Ho ke ba, ho ke ba. Jesus tin ma de, Jesus shin yin no. Ke, aku me anagat ko bu lu khi sat pu sin sa tha le, jao da ma. Jong le, ba lu ma mai ma tu phin le phia. Ha kaung yao kwa. Di ma lu so da anagat xi ya de kwa.อันนั้นก็ไม่ใช่เว้ยเนี่ยคีตัวเนี่ยบอกว่าละกาเว้ยเออเมนดีเนี่ยซะပြီးတော့ငါချန်နေငါစိုက်ခင်းနေမှာမင်းဥစည်းဥဆောင်လောက်อ่ะအဲ့လိုမှမဟုတ်ဘဲနဲ့အရင်လိုအလေးလိုက်နေတယ်ဆိုရင်တော့ဝဲထုတ်ပြန်ထားငါတန်ချပြရမယ်လာပဲဒီကြီးကတော့ဟာတေးချင်လို့လာတော့မသိဘူးစကြင်းမှာမှာစားလာရဲရတယ်လို့မဟုတ်ဆိုးကောင်းပဲကွာဟုတ်ဟိုကောင်းလို့ရက်တဲ့နဲ့တားကောင်းဆိုဘယ်တော့မှလွေးထုံးတယ်မကြီးဒီနေ့မရရင်နောက်နေ့ရပါပဲဟုတ်ပါဟုတ်တယ်မလားအမေမငါတို့ရေဝါတော့ထဲမှာမြှို့ချိုးနေဝတ်တောင်းယူရလာရမှာကွာဟမ်အေးဝတ်တောင်းမရနဲ့ဒီကောင်းကြောင့်ဟုတ်လားဟုတ်ပါပဲကွာကြီးတန်လုံးမမလုံတာမင်းသွားတဲ့ကြွတ်ကြွတ်ကြွတ်တော့အကောင်ကြီးကနာပါပါလေးလက်ခနဲ့ဆိုကြားလက်တာလေဟာဒါလည်းဖောက်ဖောက်လေးတော့ရှောက်တာပဲလေမဟုတ်ပါဘူးကွာမြောက်လေးကလည်းထွေးနေရလေဟာတော့ငါဒါတော့ထားလိုက်ပါဒါတော့ထားလိုက်အခုတော့တဲ့အခုကြီးရလာဘူးလားကဲပါပြရမလားဟောကပြပြောနော်ဟမ်ဟာရအဲ့ကြီးကိုရောင်းပြီးပါရဲ့ငါတို့ဒါလေးပါလေလေတုတ်ပြရမယ်တော့အဲ့ဒါတော့စင်းဘောစင်းဘောကတော့စိတ်ကြရတယ်ဟောအမလေးဖက်ကောင်းနေဟဲ့ဒီမလေးကြီးသားလာကူဖြတ်ပေးကြအောင်ဟဲ့ဒါမှညနေရွာထဲမီရှောက်အောင်မဟဲ့ဟဲ့ရေလာပြီလုတ်ပေးလိုက်စမ်းပါဖြတ်ပြီးမရွာထဲလိုက်ရောင်းအောင်မသွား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 ဟဲ့လမ်းသားမဟဲ့လမ်းသားမငါတယောက်နေနေဒီမှာညနေမြောင်းလို့ပါညနေရောင်းချက်လုံးလို့ပါလားဟဲ့နော်ကြည့်ကောင်းလားဟာကြည့်ကောင်းလို့ကြည့်ကောင်းလို့အမေမြန်မြန်လေးပြဲဟာဖျောင်းနေမြန်မြန်လေးလှုပ်ပြဲအာဘဘဘဖုံးချဲလို့တော့ပြီးသေးလိုက်ချင်တော့ဟာဟဲ့ပါပါပဲပါလေယူတရားနာမင်းတော့မမြင်ဘူးလားကွာဟာဥပမာရင်တတ်ကြလေဗျာဟဲ့အောင်လေငါမူလာတဲ့ကောင်မင်းတို့ကရှာရမှာပေါ့ကွာဟုတ်ကဲ့မဖိမရှာဝင်ပြောတော့ဝင်တိုက်သေးတယ်ဗျာဟဲ့အောင်ဟဲ့ပါလို့ရှင်မင်းကဟမ်ပါလေမင်းတို့ဖုံးမှကြောင့်မသိဘူးနေနဲ့ဘာပဲဒီမှာမင်းနောက်မှပေါက်တဲ့ရွှေကြတွေပဲဟမ်ဟုတ်မဲ့တရားလေးသားတွေကျုပ်တို့ပြဿနာကြည့်စင်ပြန်လာပြီတော့မင်းကပါလို့ဆိုတော့ဟာဟုတ်ကဲ့ကျုပ်တော့ပြီးရောခဏပဲအောင်ဆိုင်နေနော်ဟဲ့အောင်ကျုပ်တော့ဒီမဆောက်ဘူးလို့ဘယ်လားမဆားခြင်းနော်ရိုက်မှာနော်ဟဲ့အောင်ဟာဒီကလုံးကဒီကောင်နေဟောက်ဆောင်တော့ဆုံးမလို့ဟင်ပုံဦးတကြီး तू ကတော့လည်းဝင်တတ်တယ်ကွာမူးပြီးတော့တက်လာကြတယ်ဟဲ့အိတ်ပါတော့ဟဲ့ဘုရားဟောကဲမင်းကလေအသက်အရွယ်လည်းငယ်တော့တာမဟုတ်ဘူးဒီလိုပဲမူးယူပြီးရှောက်သွားနေမင်းတနည်းဒုက္ခရောက်လိမ့်မယ်ပြီးတော့မင်းမှလည်းသမီးလေးတယောက်ရှိတယ်မင်းအသုံးမကျလို့မင်းသမီးလေးကအခုဆိုရင်ပင်ပန်းနေတာပေါ့ကွာဒုက္ခတွေရောက်နေတာပေါ့အေးမင်းနဲ့ငါနဲ့ကငယ်ငယ်ချင်းဖြစ်လို့မင်းသကောငါနားထောင်လိုက်မယ်ဓမ္မဟဲ့အောင်ဖိုးမခွာကောင်အတော့ထိလာလို့ကတော့အသက်ချင်းလဲနေမှာတော့ဟဲ့အောင်ဟဲ့ကမင်းပါစပ်ပိတ်ထားစမ်းငါတကြီးပြောနေတယ်မင်းသွားစရာရှိတဲ့လမ်းကိုသွားဩဟဲ့အောင်မင်းကပါလေငယ်ချင်းချင်းကိုမင်းကတကြီးဆိုပြီးတော့ငေါ့မင်းကအာနာပြနေရလားငါဘယ်လိုမှပြူဆိုင်ဘူးရောဩဒီကောင်တော့ခက်တော်တာပဲကွာမင်းပြောရတာဘာဖြစ်တာလဲလမ်းလည်းကောင်မှမကောင်းပါဘူးဘာရဲ့အဲ့လားမင်းကငါဆက်လို့ငါနေပါရဲ့ဟိတ်ကောင်ဟိုမှာငါပြောနေတယ်ကွာကဲကဲဟိတ်ကောင်ဒီသူအိမ်လိုက်ပို့ပြီးလိုက်ဆန်သွားဟိုမှာကြည့်တောင်းမှမာတယ်တကြီးရဲ့အဖေဆန်နော်ဟေးဒီကောင်ကတောင်းမှမာဟဲ့ငါမင်းတော့လောက်အောင်လုပ်ဆိုင်ဘူးကိုကောင်ဒီကောင်ကအယောင်ခမင်းခေါ်သွားလမ်းကွာရပါတယ်တပည့်ရဲ့ရပါတယ်ကိုကိုကြီးမင်းငါတို့ရပြန်ရောက်လာလေ
ငါတို့အားလုံးတွေ့တော့ကွာကယ်တင်ရှင်ပြန်ရောက်လာတယ်လို့ခံစားနေရပြီကွာဟုတ်တယ်ဟုတ်တယ်ပိတ်ပြီးတော့လည်းမြှောက်မနေနဲ့ဘူးเนาะအထက်ကိုအရင်တက်လွန်အားကြီးရင်လည်းပြန်ကြတဲ့ခါကျအကြနတ်တက်တယ်เนาะမင်းကြောင့်ငါဒီပြီးသားမြှောက်မယ်စားမယ်ဟုတ်တယ်မလားအဲ့ဒါဟိုက်တာပဲတည်တယ်တည်တယ်တောက်ဒီမှာတောက်အားစီအားစီကျွန်တော်တခုမေးအောင်မယ်မြှောက်မှာဟိုပြောစရာအများကြီးပဲလားဟုတ်တယ်အားစီကျွန်တော်တို့လည်းပြောပြပါလားဗျာသူတို့တော့ရတာပေါ့အားစီရဲ့เนาะဟုတ်ပါတယ်ကိုကြီးဟာဟဲ့မင်းကန်သားခဲ့ရတာလေငါတို့လည်းစိတ်ကူးရင်ကြည့်ချင်တာပဲကွာငါတို့ပြောပြပါဦးကွာနော်ဖျောက်လို့လို့နတ်ဘုံနန်းနဲ့အတိုင်းပဲဟာအရေးကြီးတာကဒါပဲဒါရှိလို့ကတော့အရာအလုံးကိုဖန်တီးလို့ရတယ်ကွာနေကြကွာစီအကုန်ဆုံးအကုန်ရတယ်နော်ကိုကိုကြီးကနတ်ပြည်ကိုအလေခဏရောက်သွားတဲ့အတွက်အဲ့မှာအပြော်တွေလွန်ပြီးတော့ကြောင်းပြည့်ရက်ဒီများလို့ကြောင်းထုတ်ခံရလို့ရွာကိုပြန်ရောက်လာတာပုံမြင်လေးကတော့ဒါပါပဲကွာနောက်တော့ကောင်းလိုက်ကြအောင်စီအောင်နောက်တော့ကောင်ပြုတ်သွားကျွန်တော်တို့လည်းခေါ့နော်ဟေ့ဟေ့ငါလည်းခေါ်ပါကွာငါလေခုနေရသွားကျင်တာခုနေရမေးသိပါလေအာရုပ်ကြီးရောတော်ကြိုက်နေအဲ့ရုပ်ပေါက်နေပြီဟုတ်ကြောင်းမင်းတို့စောင့်နေကြပြီကွာမင်းပြောတဲ့ကောင်ဘယ်မှာလဲသူပဲဒီကောင်ကလိုက်ကြတယ်ကိုကြာနေတာဟုတ်တယ်ကွာငါပြောရဲကိုအောင်မောင်းတော့သူပဲအော်ပြရတော့ဘာသာကျုပ်မိတ်ဆက်ဖို့လာတာမဟုတ်ဘူးခင်ဗျာအလုပ်ကိစ္စပြောမှာသူဘာလို့လုပ်အောင်ပြောဟဲ့မင်းကစကားပြောတာမာရီကြောက်နေတယ်ဗလားငါဒီတိုင်းပဲပြောတတ်တယ်ကွာဘာဖြစ်လို့လဲအိုးမင်းရောလည်းကွာတမောက်ဟာလေဒီလိုကွာမာတို့ခိုးလာတဲ့နွားတွေမင်းပုံဟာကမလည်းခက်ခက်ရေရလုံးမမဟုတ်တာတစ်ချက်ထိုးလိုက်တော့လည်းပြီးသွားပြီလက်တော့ကြည့်ရမလို့ဘူးဒါပေမဲ့တခုတော့ရှိရနော်ကျိုးမြက်ကသုံးပုံပဲဟာငါလည်းနေလိုက်တာကြာကျုပ်ကသခိုးလက်ခံလေးရှင်းပေးရမှာလေမိသွားရင်နှစ်ယောက်တူတူထဲထဲဝင်သွားမှာတယောက်တဝက်ရရင်လှုပ်လို့မယ်ဟဲ့တယောက်တော့မရဘူးဘဝတော့ရောမင်းကတယောက်တည်းဟာအဲ့ဒါငါလည်းမဆိုင်ဘူးငါမသိဘူးလေဟဲ့မင်းပဲသခိုးပိတ်ထားပေါပြရရင်မယ်မင်းပြောတဲ့အတိုင်းပဲကွာဟုတ်ပြီလားတခုတော့ရှိရယ်ကလီသားတော့ကြုံထုံးတယ်မယ်နော်ယူကွာယူကြိုက်တယ်ဘယ်ကနေအခန်းနေဘူးအောင်ပါအောင်ပါဆက်သွယ်မှာဘယ်လိုဆက်သွယ်အေးငါတို့အစဉ်ပြေတဲ့နေကြရယ်ကြက်နေနဲ့ဆက်သွယ်လိမ့်မယ်ဟုတ်ပြီလားဟုတ်ပြောမယ်ဒီကိစ္စအပေါက်ကြားသေးတယ်နော်ကြုံရင်မခုံးကျင်းကျွန်တော်ပြောသွားမလို့ဟာခုမှဆိုင်ခဲနဲ့သွားမလို့ဆိုင်ခဲနဲ့ခုမှသွားမှာဟာနင်တို့တော်တော်နောက်ကျနေပြီငါတော့အမဲပေါ်ပြီးတော့ပြန်လာပြီနင်တို့ကလည်းမင်းကနေလိုက်ဘလို့တတော်ဝါရဲ့အသားတိုက်ရင်ကောင်းလို့ဆင်းစားနေတာဟုတ်ဒီနေ့ဥပုံနေဆိုတော့နင်သတိထားမိရဲ့ဥပုံနေဥပုံနေဆိုတော့ဘာမသိဘူးဟာနင်တော့နေလိုက်အကုတော်လုပ်တယ်ပဲလုပ်နေနင်နေကြီးရဲ့ကြီးတွေတော့ရှောင်တင်တယ်နော်နင်ဒုက္ခရောက်လိမ့်မယ်ဟာဒဇင်ရဲ့အဲ့ဒီနေကြီးရဲ့ကြီးမှာဓမင်းမစားပဲနေလို့ရလားမရပါဘူးကွာထမင်းစားဖို့အတွက်ဒီလောက်ပါတော့ငါလောက်အောင်ပါပဲနင်ရလဲဟောဒစင်နင်အိမ်အတွက်အမေတဝက်ယူသွားလဲဟာမယူမယူမယူငါမစားဘူးငါတို့ရဲ့ကျေးဇူးရှင်လေသမားတွေလောက်ပေါ်ကမြသားတွေငါမစားဘူးတော်ပြီကဲသွားမှာအေးဟဲ့ကောင်လေးငါကြည့်တာဘူးကြည့်တော့ပြီမှာလူစားမဟာအာဒေါ်စင်ရလေဗျာဒီလူတွေဒီလူဆုံးမအောင်မဟုတ်ပဲဗျာဟာညအဲ့စကားမပြောနေလေဆုံးမအောင်မဟုတ်ဆိုပြီးနေအချိန်ကတလားကြုံနေပြီပြီးတော့ငါအဲ့ပစံလေးရမှတခြားဝဲအောင်မယူထားတာသုံးမိတာတောင်းအာပေးမှာပဲဗျာဘလူဖြစ်နေတာအော်ကြီးနေကျန်တဲ့ဘေးအိမ်ကျန်ကျုပ်တို့သိခါကြတယ်ဗျာ
အောင်မယ်နင်တို့တိတ်ခါကြမှာဆိုလို့ရှိရင်ငါတို့ယူထားတဲ့ဂျိုပြန်ဆက်လေဒေါ်စိန်ခနာစကားတွေတရားလုံလာပြီနော်ဟဲ့လမဆိုင်ကျေးဆက်လို့ငါတခါပြောရမယ်မပဲဘူးညာလူဘောင်းဝါလို့အမေမေးဘာဖြစ်နေအမေဒီမှာလေးကျွေးယူလုံကယူပြီးတော့လေအခုမှခါလေတော့တဟောက်တဟန်နဲ့လိုက်လုံနေကြတယ်ငါမေးကျွေးမလို့ပေးမလားမပေးဘူးငါစကားများပြောခြင်းကွာဟဲ့မင်းကလက်ညှိုးထုတ်လာပါလားမင်းကဘာကောင်းလို့လဲဟဲ့ဘာကောင်းလဲဆိုမင်းတို့သိကျင်လို့ဘာကောင်းလဲဘာကောင်းလဲမာရောခေါ်ရစို့ဟုတ်တယ်ငါခေါ်ခိုင်းလိုက်တာဘယ်နဲ့ပြခေကနာဆိုနင်တို့ပြဿနာယူရရှင်းနေရတယ်နင်တို့အကြောင်းနဲ့ငါနားမဆန့်တော့ဘူးကြားနေရတာအခုလည်းမတ်ကြီးတို့နဲ့ပြဿနာတက်တယ်ဆိုဟုတ်တယ်တကြီးကျမတို့ကကျမတို့ရဲ့ကြီးသားဖို့အကျွေးသားတောင်းတာစကားပြတာမာဟီကြောက်ရင်နဲ့လေတောင်းမကြိုးလို့ဆွဲလို့ပြလိုက်တာဟင်းလိုက်ရင်းလိုက်တယ်သားမိကွာကျမတို့လူရက်ကမှန်နေတကြီးရဲ့ตาอกุโลลุกไล่ตาแล้วก้านเด้อีมามัสเซ่นินตาเอาไอ้หลูแจ๊ะๆเหมี่ยวไปตะนี่นี่ทุกข์ด้้วยเลยมั้ยหึเม้งอ่ะแลตาตัดแต่อลุกูลุกมุซูอลุกูลุกเม้งมาถ้าจังใส่ย้ายนี่วินนี่ดามัสเซ่นินแลอัตแอยวยย่าล่ะพี่พยาเตียอลุกูลุกผู้แลใส่กู้อู้แห่อีบ่าดออีบ่าอีบ่าดาเว้ล่ะจุ๊ดโตขอดาเอ้ยนอกกูไอ้หลูปยัตนาไม่ผิดซินเนี่ยจ้าล่ะကွာတော့ပါစီကထေးတိလို့ရှိရင်ကျွန်တော်တို့ပြတ်တာတက်တော့ဟာမင်းကလည်းအဖေလီလီ channel ကိုမလာပါဘူးကွာမင်းတို့ဗဇက်ကပြောပါသေးလားဟာငါတို့ကတော့ပြောမလားကွာဟဲ့ညီတို့ပြောခွင့်နဲ့ရှေ့ပြီလားကိုမရှိဘူး။အေးတော်တော်လုဆက်ရေနင်းဆက်လို့နော်။အလုတ်ခိုင်းလာတာလေအစီ။အေးလောအတုံးမကြောက်နဲ့အုံနှုံနဲ့ငါတကယ်မလုံနဲ့။ဘာတူလဲအပြားလေးနေ။ဟုတ်ကျွန်တော်တို့ချက်နေရအလုတ်သမားဟိုတစ်စင်းနော်။ဒီတစ်စင်းတပြော။ဟုတ်တစ်စင်းလေအစီရဲ့။နော်နေရရွှေချာလေ။ဟမ်အာမင်းကလည်းကွာရောက်ကိုချန်ထဲမှာပေါက်နေတဲ့ပန်းပဲအချိန်ပြီးခူးပြီးတော့နန်းလို့လည်းရတယ်နင်းလို့လည်းရတယ်ကူကူကြီးကဟိုဘယ်ဘက်ရှင်ဝဲတောက်အောင်မကူလို့ထဲပိတ်ထားပါဟာအစီရုပ်ကြိုင်းနဲ့ပြောလိုက်တဲ့စကားလုံးလေးတွေကလीမင်းပြရတာပဲပြောဆိုမတတ်တဲ့ပါစထမင်းငတ်တတ်တယ်မင်းငါးမျက်စိရှေ့ရနေ90ဒီဂရီအနောက်ကိုခတ်တတ်တတ်ပြီးတွားလိုက်ဒီမဲ့ဆိုအသက်ရှူတဲ့နေရက်သွားတွားလိုက်ကွာไอ้ตะเซ้ဆိုတဲ့ကောင်မလေးကငါစိတ်ဝင်စားလာပြီ။မင်းရတယ်ကွာမြို့မှာတပုံတပိန်တွေ့လာတော့မှဒီတော့ဟောရင်ကုန်နေလေ။ကောင်လေးဝေးလိုက်တာဟမ်။တခါတလေကြံ့ไอ้တော်ပန်းလေးတွေကပူပြီးတော့မွေးတယ်လက်ဆက်တယ်။တဘောပေါက်တယ်လား။ငါစားလိုက်တာမှန်တယ်။ဒါတက်တက်လူဘောင်းวะ။ငိန်ခံလို့ဒင်းတော့နေမျိုးတက်နေခြင်းကငါသားလောက်တာမှန်လို့ရတယ်ဒီကမမိုးမီးလောင်သွားမယ်စေငါသားလောက်ကအမေရှိတယ်သိလားဒီအတွက်စိတ်ချသားမှမယာဒေဝဆိုတဲ့ကျုပ်ပါလေကိုယ့်ဘက်ကသာမှန်မယ်ဆိုမြင့်မို့တော့ကောင်းတဲ့တော့ပြစ်တိုက်ပြလိုက်ချင်တာအေးမသားမောင်ဆိုးအဲ့ဒါမျိုးမှအမေကကြိုက်တာဒီမစိတ်တက်တော့ပျော်တိတညံမလုံးနဲ့နော်ရှောက်သီးစေပြအယောင်ခိုင်းနိုင်မယ်ဒီအတွက်စိတ်ချသားမှမယာဒီဝါကြောင့်လေအမေတိရတဲ့နဲ့ဒီဝါဆိုတဲ့ကောင်လေးတနေ့ကိုသွေးရက်မှမမြရင်နေရထိုင်တာသိကျင်တဲ့ကောင်မဟုတ်ဘူးလက်ကလည်းယင်ပြီးသားကျုပ်ကဟုတ်ပါပြီအဲ့လိုဖြစ်အောင်ကျုပ်ကလေငငယ်လေးတဲ့ကောင်ကိုပုံသွင်းလာခဲ့တာနော်လမ်းပြရာဂျူနတ်ပြီးနတ်ပြီးမေကျုပ်ဘိုက်ခါယူဘိုင်းချက်လေဟိုမှာမေးသားနှက်တယ်တော့ဟဲ့ဟောနင်းနေချန်ထားအောင်နော်ဘယ်သွားမလို့လဲငါဆိုင်ခင်းနေတော့မလို့နေရောက်ခဲ့တော့ဟိုဘက်ရွာမှာအလူရှိတယ်
อ่ะว่าบ่งาขอได้นะงาตั้วบ่เลยนี่แหละเนาะตะนี่ตะนี่ตัดแม่เพชรแม่เว้ยซินซาเนี่ยดีตะตะวาเนี่ยต้วยใหญ่เนี่ยเอามาถั่วหน่อยนี่ตะบ้าหลอกนี่ตะตะวาเนี่ยมาตัดไปเนี่ยหนีจิบ่ะอ่าเนี่ยแหละบ่รู้นี่รู้ยามมาเลยตะนี่นี่งาโกขันน่ะมาต้วยซ้อมมางานี่ตะไทน่ะสิอ่ะมามาจะลงอ่ะบ่าลงมาบ่รู้ดะเนี่ยติยะตะอ่าจะบ่รู้เลยนี่ตะโกลงอ่ะต้วยญีน่ะนี่เนี่ยหล่วนเนี่ยนี่ก็เลยงาจิเนี่ย
ngā sāi kēmā tōlā yōmā ngā. Chāo yīn bīo nāo dāzīn. Chitā yāo lō bīmē. Nē tāo lē tāp ngā wū lē sāng shā. Sī shā mīā, sī shā. Mīmā, lī mī lī tēp mī tēk tōā yī nāo mā. Atā lī mā tōn zī yāo. ဟုတ်တယ်တကယ်ကြီးเนาะတကယ်ကြီးကမျက်နှာညှိုးတာနဲ့မှပေါက်ပဲညာပြန်တော့ဆက်ပြေးစမ်းပါပဲပဲအဲ့လိုကြီးလည်းမဟုတ်ရက်ဆက်လည်းမဟုတ်တကယ်ကြီးအားဖြင့်ငါရကူငယ်ငယ်လေးတွေကမခုတ်ပဲပြီးတော့ကောင်းလာတာမကောင်းလေငါရက်စီတော်တော်လို့ပေါ့ကွာဘုမဲအများတော့တာတဲ့အကျွေးတွေမနေတော့ငါကြောက်စီဝါချာနေနဲ့ကိုကြီးဆောင်နေပါဒီတော့ကွာ ငါလည်းမှအကျွေးရတယ်ရှိအဲ့ဒီကကြာနေတယ်ကျေကျွေးမှာအခုဆက်ပါမှာမတော်တော့ချင်းလေးဆုံးလို့ပေါ့ကွာလို့တလုံးလို့ပေါ့အေးဦးကြာမပေးဦးသွားကြက်မိတ်ဆွေသူ့ကိုတလုံးချပေးလိုက်အကြီးလေးပါဖြစ်စည်းလိုက်နော်သူတောက်တဲ့အားလုံးကျုပ်ရှင်းပဲဗျာဟာကျေးဇူးတင်တာမောင်မင်းကြီးသားရဲ့ငါသူကြမ်းမှာပဲချမ်းသာပါတယ်ကွာအဲ့လိုကြီးလေဆူတောင်းကြပြုပါဦးကြီးကျွန်တော်ရဲ့ကျေးဇူးပါပါလို့အရက်တောက
တဲ့အတွက်ကျေးဇူးတင်ရမှာပေါ့ဗျာနော်။အားရလိုက်တော့မှာတော့ပါရော။အာမြန်လည်းဘလို့နေလို့ရမှာလဲတနေ့တည်းငါ့ကိုခန္ဓာမှာသွေးဆုံးမှာငါနေသားထိုင်သာရှိတာငါမှလည်းကြားလို့မှာဘာလို့မှမလုပ်တတ်ဘူးနေရတည့်ရတယ်အားကြောင့်မလို့လဲနေ့တကူလုံးကသွေးညင်နေနေကိုလွှမ်းနေတာနေ့ကိုလည်းငါကြည့်နေတယ်ဖြစ်ဖြစ်နေအောင်ကြောက်ပါဟာနေကငါ့အမြန်တရေတစ်ပတ်များကြာနေလားမသိဘူးဟမ်ကြောင်ရင်ကြောင်ရင်လည်းပြင်ချက်သွားအောင်မနော်ငါစိုက်ခဲ့မသွားလိုက်အောင်ဟာကြောင်ရင်ပြောတော့တစင်ချစ်တဲ့အောင်လုပ်ပေးမယ်ဟဲ့တစင်နေပူရဲမှာတယောက်ထဲငိုတော့ထိုင်နေကြောက်လှမ်းနေရလားအဲ့လေမိမကြီးတွေးနေတယ်ကြီးစီကတခုတွေးနေတဲ့ပုံပဲနော်ပြုံးတာပဲငါစကားတခုကိုစဉ်းစားနေရဟာလဲစကားကိုစဉ်းစားနေရဟာแกเจ๊ซาပြောတဲ့စကားဆိုသူစက်စကားပဲနေပြောပါအောင်ဟိုငါလေဒေဝကိုပြောရဟာနင်းတို့ငါကြည့်နေတဖြည်းဖြည်းကြောက်လာပြီလို့ပြောတော့လေ तू อ่ะအဲ့လိုကြောက်နေနေနင်းငါ့ကိုတဖြည်းဖြည်းချစ်သွားလိမ့်မယ်လို့ပြောသွားတယ်ဟာဟဲ့အဲ့ဒါနင်းကိုယဉ်ကျေးနေရေးစားကားပြောရအောင်နော်ဟဲ့ဟိုနင်းအဲ့လိုအာကုတ်တို့များတဲ့ကောင်မျိုးနဲ့သွားမပတ်သက်တယ်နော်သူ့မိရလဲဇိုက်ကျန်းသူ့သားလဲဇိုက်ကျန်းနဲ့နင်းသွားပတ်သက်မိလို့ရှင့်နင်းမဒုက္ခရောက်မှာပါသူတို့ကဘဝဘေးကုသိုလ်ကံကဟိုဇရိုက်ကျွမ်းနေဆိုပေမဲ့ဒေဝစိတ်ထားတော့ကောင်းပါလေဟာအတိတ်ကကုသိုလ်ကံပါလာတော့လေသားတတ်တဲ့အလုံးနဲ့ပဲအတံမွေးဝမ်းကြောင်းပြုရတာပေါ့ဟာကဲပါငါဘာမှမပြောတော့ဘူးဒီမှာနေစဉ်းစားချင်တာကစဉ်းစားတော့နော်ဟုတ်ပြီလားဒေဝဒေပေါ်ရရမှာဒီလွမ်းလေကောင်အော်မောရတယ်ဒေဝကိုစိတ်ချလိုက်ပြန်ပါဒေဝဆိုတဲ့ကောင်ကတက်တဲ့ဖြတ်တဲ့နေရာမှာတော့လက်ကယင်ပြီးသားဒီနွားတွေဘွာကူကောင်းသွားအောင်ငယ်ရိတ်ကိုတစ်ချက်စီပဲထုမှာဆက်လို့ရတဲ့အသားတွေကိုလူကရောင်းမှာမတော့အဲ့အိမ်မလုပ်ဘူးမင်းတို့ပဲသွားရောင်းပြအောင်အော်မောတန်တန်ကြီးအောင်ဒီသားတွေရောင်းပြီးတာနဲ့မင်းကလာပေးမယ်ဟောပေါင်မောကပေးထားတဲ့ကလေးကိုဘယ်တော့မှမဖြစ်တရားကြည့်ပေးခိုင်းတာကွာမင်းလုံးမဲဆက်လို့ကြိုက်တယ်တချို့ကလည်းအားအမျိုးမှကြိုက်တာတကောင်းလားပြကြလို့ရှင်ကျွန်တော်ရောင်းစီကိုလုတ်ပြောင်းပါလားတကြည်အလုတ်ဖြစ်တာပေါ့ဗျာဒါကတော့နှစ်စဉ်နှစ်တိုင်းလုတ်နေကြပွဲတွေပဲအဲအဲ့ဒီမှာပထန်းရုပ်ပွဲပါမယ်ဗျာစီမီ900ပန်း900ပူဇော်ပွဲကြီးလည်းပါအောင်ပါဟာတကြည်ပြောင်းဝဲရှင်ဝဲအနေနဲ့ဟိုအရင်လိုပါပြီးထဲမကောင်းတာလို့ဟုတ်တယ်တကြည်ရ
aku suruh nasi ni ya, ayah nama jinir lah. Eh, okay. Wei sudah tanya mak, oh, tanya apa mak? Ni lu satu mabai, belu lu buat si malu. Oh, dah nak tuji, tuji ni jahat bilang awak. Aku dulu jiran yang nasi puyah mak, nuari kena biau. Eh, jangan lu yalah, kerja jauh luar mana tu deh. Okay, ya. Cepat leh dari engkau jahat ni dah jahat. Jodoh tahun tu leh lemari suraga, di nuahu aku ni ada. Eh, jono nuah macam si busoi, jodoh thamai uli mau thane adu ruwe. Ada dari thali me. Hei, kau, sabo. Nuah tak kau yang udah dari thabo, tapi intasin yuan emam main live biasa. Okey, tuji. Tuji, jono live biasa. Hei, kau. Main ah ngah ye tebe ini. Kalau ngah kai ni logo main layar mah bawa. Main thamai sahaja demo lah. Sahaja tak bawa tuji ale. Hari tu sen na cawan doan ale, gua apa dia? Sisi ni aku jadi apa? Eh. Thamai sahaja ye, alau le alau daya me, main lagi dua. Dah, bawa. Amai, amali, ni apa ni? Ni apa? Ah, amai bawa dia ni. Ini macam siapa yang sih buat? Ah, amai ada dua kau me, siapa sih dah jual ni pasai lu le? ปะล้อมาเลยเฮ้ปะสั่งช้ามาปะสั่งช้าเราโจ๊กดีอะบ่เปล่าปะล้อช้ามาเลยตัวเส้นนั้นน่ะเส้นนั้นเราเนี่ยเส้นนั้นนี่เนี่ยเส้นนั้นนี่เนี่ยตัวงานช่างช้าไม่ใช่ตัวไปเลยไปเลยถอยตัวอ่ะเมย์ย้อนเลยมาจุยยาเสียดีสิเลยลาบีมาบ่เมย์อะไรตุ่มยาวมีอะไรบีมาซ่ามาละเฮ้ปะสั่งอ่ะไอ้เนี่ยตัวมันเปล่าเราโมบุเลยไปล้อมาเลยวะย้อนเลยมาวัดบ่ไม่รู้มามีสิเลยเจ้าก็ปะล้อไปสั่งตัวช้ามาเลยเฮ้ย
ไว้ตัวทองไว้ไหมเนาะกูรู้สิทำไมไม่มาสิเดี๋ยวจะทำไมกูสาบิทำไมมาสิโหรามาสิเดี๋ยวตัวเหนียวสู้ไม่ต้องตัดเชือกตัวสั่งมาให้在弄么？在弄么？看明啊，你不是还没下海呢？你瘦嘛？你瘦。大张妈妈耶，怎么多没了？拍拍吧。哥哥一表的是家里头，哪趟都忘不着。哥哥一表的是家里的呀，你辛苦些也搞弄了，人家一没听话了，哥哥又听没懂吗？谁表的是家里？怎么哪么趟来？怎么多没了？我拍拍，该拍。好，得行。你们都身上来着嘞哈？他那老老呢？怎么现在哈？你们都没有毛到里面哦。我过年来要烧饭呢，我刚没看你嘛啦，俺老卤牛也烂嘛，老不老好说嘞，你不是没老婆，快拍！是怎么老呢？没老婆，没老婆，你，老婆了，卤卤多些，毛哥哥也没老啦，没老啦。老了别玩了，先老哪么老啦？嘘，哥哥也别个爱嘛，你多的打扰，别旅游多生气。是怎么老了别玩了？你跟你们来不来在不会看你了三百来你少有了没编辑哦怕够你有了怕闹呢谁在爆出来的有呢你还能往来标出来的呀嘿嘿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 嘿啊没弄好来摔不啦拉摔来的。哈哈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 妈妈还是娃娃了。不行，你有了年纪哟。提高你的多跟你妈的提高你的贵啊路来水嘛不。嘿，我来我端你都让我把他背那么不。那我端了谁你啊啊我有你那么几了。我们怎么打八多了
没有俺不留记了，那我不留记了来的，没有人记了就俺们家的话，我们叫着啊叫着，一时是一到呢，跟着咱们相爱呢。哦嘛，留的记了么？老林老三呢？俺没俺打了我记的没得话。啊，刚才们啥了？老王被留下，刚记俺那不算我记的了。留来呀？哪里我？黑了，没留到房里了，哎呀，叫着不留。来来来，快！来了，没人来。快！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 没有人对啊，找俺我。哎呀，这用的没有就没，俺多养不会别的。哎呀，看他啥来哦，俺有屋里的，俺忙些天。俺忙了对了，俺没包他的，就对来了。不讲了不讲，我再多写了一下就是。啊，这亏嘛是俺刘娃娃面没，要要用个应该不多，俺多写没。走，他妈的妈了这个。哎，俺妈，俺妈要。你问我，哪个？别别的，别话了，谢谢。哎呀，兄弟的话，你们这个败家，放干啥呢你？呀，干的话，干的话，干。我给你们干的，干的话。我干的话。哎呀，阿妈，别骗我，没买烟啊。你管没？要的，反正我闹骚了。小王，我没暴露一下的，我不要钱，我不要了，我。那计划我把这路给你，你别了。计划做的高嘞，我比的好，我压洋油站的。今年的酒嘛，好忙就没那费劲了，啊？你老卖把的手电筒，哎呀，我上哪啊？我不嘛，你这钱呢？没我啊，困落来没？没哈哩，哎呀，母母比当年拿来别的那里皮包棉拉比，喏，哥哥过来拿来瓜，那我提了么皮钱呢？谁家娃的姐，爸爸这么当你娃嘞？哎，记着，没得米粒不老得拿不光，没嘛来得米表哩，没过没来没来哦。我还怕跟大文姐也来了，没哥哥哥，没人变没人挂，没表现的大伯了，俺都多少路也不了，哎，多少路也了，跟来什么？好，你好，
Mereka ini dengan ngaji apa yang beliau? Ji, beliau pi bawa. Belai belai, di kau ngah kue mi kau jilau so, beliau mah beliau lumi ya. Belai gua belai. Xiao xiao. Adami, ngah doa meyo. Gugui, saya tu mana ada lagi di lekukan kan? Asal aku bujang aku gua. Mereka tiap gua belai. Aduh, awak lekang awak juga. Di mana ni? Sekarang wei wei, cakap lu macam jawab ni gua. Yang jawab lu debio. Oh dia asyik. Ni apa je? Dewa sura itu asyik yang ni juga. Tadi kita sotoan. Oh dia asyik. Di kau ni tu zaman ada palu ni jalan tu dini pun. Di mana ya? Koko ini sura kau ah. Lena cari otak anak leh teh mang. Bau. Anu lena sih gua nai ni dah. Melo sih main dia juga tangi ni lo cuma lah gua. Hah? Sekarang teh tak ni bang? Di mana ya? Kau kau ini sura kau ah. Di lo kau mew. Tahun sura ni gua leh cuma lembu wenyi dong ni. Kita lagi pilih lebi. Ada sura. Anak buku tapi jangan lupa bawa dia. Nak jitu ni, nak jitu. Kau kau ini sura kau ha, loji nau meja ya ajuh deh. Eh, meja kau busur ini le, siapa buat? Cuma kau jitu ni lah ni kau ni macam siapa? Tukuk. Wah, ha? Ada dia udah minum tukuk bi tukuk cap dia lagi. Apa dia kena kelihat dia ulo? Mereka tak biar, ikut biar dah lima. Hah? Ikut biar dah lima. Ibu Rosi kena doa no. Ibu Rosi? Hmm. Kau ni ya? Pakai sah. Kau ni ngau jauh dari sah dia. Ah, tapi gua, ni bau ni ngau dah kumi ya, mac. Ini ni ngau le, ini ni hijau tengah beli dah boleh. Ngau tu apa pun jodoh. Ngau teh pun jodoh. Ngau ni mungkin ni jadi ni le. Ni ni ngau ni aku ni ni beli ni bau ni. Oh, sini, aku sana beli. มาไม่ติดเนี่ยเนี่ยเนี่ยเราตีเลยเนี่ยเนี่ยงาเช็ดเลยป้าวันเจ็ดเด็กคุณลงมาเลยเนี่ยไปรู้ตัวยาเดียวเราเนี่ยเนี่ยงาเช็ดเด็กสวยพี่ไปไล่ลูกเช็ดป้าวันเนี่ยงาไปรู้มีอ้าวงาลูกจีน่าไอ้ที่พี่ไปอ่ะเนี่ยเลยงาเนี่ยเช็ดเด็กมันพี่อ่ะดีมั้งฮะเนี่ยงาตัวที่เราต้องเส้นหน้าไปเลยเนี่ยงาหูจีนี่ดูโอ้เนี่ยเลยป้าวันเจ็ดสวยพี่ใส่กล้ามดูว้าวว้าวตัวเองงาเนี่ยเช็ดเลยงาไม่ติดว่ะมึง
ไม่ใช่ครับตะมี้อยู่เลยเฮ้ยเอาไปเลยอุลีอุลีตะมี้อยู่จนเรามีตาผ่าตาดูตินตองมาอืมไม่เป็นไรสิเนี่ยผิดป่ะมะล่ะกัวงาคือว่าเมนูงาคือว่าเส้นนั้นเนี่ยดูดาหมูงาตะมี้เนี่ยเมนูชิมาลุตะมาฮ่าๆอุลีอ่ะไอ้เกษตรตัวกูจนเราตาวันทาไอ้ทําไมตะคู่ชื่อดากาอุลีอ่ะตะมี้อยู่จนเราปายสายตะมี้ซีเซอุษาอีอาลุ เต็นดาวมาเนาะเต็นดาวมาแม่ไปกันหรอกว่าตะบ้อไม่รู้เลยอ่ะจ้องชื่ออี้จี้ล่ะแม่เพิ่นอภิเอกเกษาโหจนเราตั่วตาวันทาไล่ป่ะอกูล้อๆเสร็จจนเราเนี่ยซุยมิ้วตอเสร็จป่วยอยู่อ้าวมีเงินจิ้นบ่ไล่อ่ะอามนาเนเนาะอูลิใจแต่มาดิโหนะลงมาดาตาเนาะเนาะมันน่ะก็เสร็จมาตั่วตาไล่เตยจ้าไล่ล่ะกัว เป็นว่าไม่ได้กันเลยใช่ไหมเจ้าชายเลยตีจ้าเลยล่ะวะก็ตีจ้าแล้วกว่าไม่ได้แทงกันเลยใช่ไหมน้องมันเจ็บกว่าผมมาโต้เลยที่จะตัวเช่าต้องอะไรรอจะไม่ได้ไปเชียงแน่ด้วยแจ้งก็อาจจะโกงไปนั่นแหละเฮ้ยไม่ต้องการอะไรเขาบอกว่ารอยืนรออยู่ละกว่า
Biarlah sih bahasa ni ye. Tersenyum. Mau melihatnya ha? Nee apa umat jin semua ni mac? Nee nama ngam ini ngane sih bahasa ni. Nee ha ha, terlalu tinggi sahaja. Tak mungkin ni dah, amik. Tersenyum jauh ya. Eh, apa ni tu ni ye? Macam, amik rute miru dia ni. Tiada dah jin ni mana? Nampak ni no? Tapi ni alih mai jahsi deh so, amir itu pulang poyah deh deh. Mau balik ke ni, mau ni ada tik tik tik. Di ni jahre deh ni, no si macam dah jahre deh ji. Ah, paham ya rumya. Puma demi desa ni, bukan tada sama ada bayi, mau suruh bayi ngah. Tiwan ni leter doa bi. Pima pia libya. Hodeh deh ji, di kau malih tiwan aku jual dah. เดี๋ยวนั่นเนี่ยคงใช่เลยนะดูดูเว้ยดีจีเอ๋อืมดีว่าเอ็มยาอาเจียนชาเจียนเนี่ยที่กูมาดีก็รู้นิสัยเขาว่าตีจ้าวอะไรเปล่าอืมเรียนสูงมีอาตภาพสูดลูกตุลุตามีเนี่ยนิสัยลูกกูมาดีก็จกกองข้ามาตีจ้าวเลยบิวอืมรู้สูระงั้นสิมาตายพิจารณาไปที่ใครดู อามีว่ามันไม่พอกินทุกครั้งที่ขันซ่าจะรู้ไม่พอปีเปลี่ยนนู่นเลยทุกครั้งที่ขันซ่าจะรับไปแต่บัวปาร์ลาร์เรียกวิจุยริกูพิเศษจะรับโอ้ถ้าเจ้าที่ตั้งเนี่ยวุ้นเสียนี่บิดลูกเกี่ยวนี่เป็นเจ้าจงเตียวจีจันอาทุพูลูริตกายรู้มาแล้วเปล่า อืมที่เขาโดนอะไรตอนลูกชายจะมาไล่ฉันไม่มาโดนมาไล่ดูมั้งอืมโดนมาไม่ชอบมองลูกชายเลยอ่ามาไล่มาเนี่ยไม่มาเอ๋โดนมาเจ้ามือแอนนี่อะไรเนี่ยด้วยไหนเนี่ยมาไล่เนี่ยกูว่าเลยจะเล่นดีอย่างมาไม่เปลี่ยนโดนได้หลายดีกว่าโดนได้ยาอะไรไม่ได้มือช้ามือเลยช้าจะมาพี่เด็กกูถูกกำลังลูกชายมาเลยจ้าเนี่ย โอ้โหตอนนี้ตากองยาอะไรกันจ้าตากองพี่ไปอยู่อะไรตัวยังไงดีมือไปยามาเว้ยไอ้จ้ามาเลี้ยงที่ไหนเลี้ยงเนาะกูเอ้ตุ้มยาอาจจะกูตัดไปมายาเลยกูตัวนี้แต่ยาบูไปยาละไม่มาเลยเนี่ยง่าไปลาบอยนี่ละเลยกูตัวนี้กูตัวนี้ชกเจ้ากันนี่ละเว้ยไอ้กูตัวนี้บางตัวน้องบัวมาขันน้ามาดีบัวมาขันน้ามาบูรูบัวตัวนี้ตีว่าเป็นปีว่าเป็นยาตัวเป็นตาเป็นตีละง่าไปทำตัวละกูพี่เนี่ยอยู่ซาเลยไม่ซาได้ที่เดียว
lady dia, dia thayna dia. Mima, mimi orang ngah baru kuma nama lebu. Kau tua sama gua, gua tua ni sama tua tua. Gua. Yang mau ni bayar seni lau dah. Oh, asyik. Tadi ni aku pelak sih. Cula kala. Singkau saya sekali. Kau itu tay, anu ya lah sekali tay mabjuan eh, tay anu deh, caw yang aku. Hei, hobi yang kau malih dia apa? Dia lah aduan aku, asyik mabjuan. Hei, siapa pun yang jadi. Hei, nak suruh kau mabjuan siapa? Hei, kau malih aku. Lepas ni asyik mabjuan, cuci dia lepas lewai ni. Hei, kau ni lu ni deh. Kau kau iya kerja sih lebih anu sih. Oh, hehehe. Kau kau itu hari ni cuma kena malu. Oh, dah ni asyik, alway alway leba. Siang tadi ni lah yang aku. Eh, jangan tegang u, jodoh bi tiga dulu. Macam kebab u kuah. Eh, oh iya, kau kau iya, mimi jangan u cebi dah. Kau kau iya, jengkuin deh mah. Isak kiri pengli dia, menero wa. Eh, nuai leu piala, keme leu. Ah, om ni ne, om ni ne, na, kita ni bayar lah mah, om ni ne. เอ้ยเมย์เฮ้ยนักอเมย์ไอ้เจ้าเด็กอะไรพวกนี้เฮ้ยตัวแต่เมย์ลีพี่เราเจอเราอยู่อะไรเลยยามไหมฮะอเมย์เชียงยี่เมย์อะไรจีกงมาไหมฮึฮึอเมย์จีรอยเอ้ยเมย์จีเล่มแต่ไหนแต่ก่อนจะใช่ยังไงตัวสมัยยี่นี่ปุ๊บเลยตัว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 มาอเมย์ลีแต่น่าจะนานนี่แต่ตุ้มเลยเดี๋ยวขาดเลยทำไมทราบบุหรี่ว่าอะไรซะโอ้มาเจ้าดูเลยทำไมงูดีพี่น้องไม่ใช่หรอ Bahasa luar. Ha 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 ha
ลูกเราหนวดเรียบร้อยแล้วหนวดเรียบร้อยขนาดขนาดเปล่าอยู่หนวดเรียบร้อยอยู่ใส่นี่จังเนาะบลาเวกูอยู่ใส่แล้วลูกเราตัดดิบเช็ดดอกลดสมัยเลยไอ้ที่คุยอยู่ดูสองพ่อมาเจ้าลูกจะช้าเนี่ยจะเจ็บยังไงก้าวไม่ได้ด้วยเนาะเฮ้ยบ้าเลยจริงๆเนี่ยจะต่อเปล่าตัวจะกระโดดไม่จ้าอย่างนั้นล่ะไอ้จะเจ็บว่างาลูกตัวเพี้ยตัวนี้น่าเลยล่ะหนวดเรียบร้อยอยู่บลาเราจ้ะโอ้โหนี่เลยเจ้าลูกอาศัยอยู่ร้านมึง没嘛的，没啊，打的是你啊，你们队友。哎，好不容易的。哎，麻烦了。哎，没嘛。 没呢，把这呢下来喽，你们俩把这笑啥啥嘞？怎么又骗你啊？没那天呀？你那没嘛的呀？你啊啥好当家嘛的啊？你？嘿，电话爷，你没嘛白鸡那边？俺没鸡啊，没？阿妹，阿舅没嘛白鸡啊？好好路了阿表。哦，就看了没在家那俺家没来电话，谁的？没嘛没嘛。 他那妹，俺这姚家那妹妹喏，俺妈俺外婆这卡，我妹子这卡，我找来这卡家也不好养嘛哈。什么？怎么这个路打的妹个人算了嘛？现在阿哥都没有，没办法。等俺哪里等啊？就这么撇死去。妈，爷爷你俺拉努你的。俺电话打电话没有，啥看俺妈不好哈？姚家是姚家呗，妹妹，叫俺爸母呢。对哇，俺爸来养妹妹。 中路阿姨表，他偏来没走，这弯路的。他没拿这个，俺把路表嘛，来我表呢，要嘛。啊，路表啦，没把握呀，中路阿姨偏比较，要么路表。哎，俺来没先先表哩，要么不老样嘛嘞。啊，不对哇，表是也没路把握呀，这要多哦。嗯，好，假如俺来路表嘛，喏。哦，嘿，别走，什么？你没把那羊肉先哩？俺叫嘛来羊背麦子啦，喏，来没没有让俺有钱他没，俺表当不路。哦，谁叫把东西先来？他表也没路把握呀，你来一个。 不要搞嘞，抓到俺撇下面了。到家里没呢？到家里没。抓着，抓着路标你的。没嘛？俺把撇下来打包去，把路一把一块，底下的事情嘛不要啊，你啊嘞。来吧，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 来吧。 阿妹，阿爸别打嘞！阿妹，别打嘞！走开，别打嘞！阿妹，阿妹，爸别打嘞！这酒没爸别打嘞！喏，这苦力都靠别多了，光妹妹家里这三个别多了。好，这边嘛来对的呀！别打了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 ！别
ี่เนี่ยอุ้มนี่ยะยังอยู่อ่ะแม่ตีกองนี่โหเสียเสียต้องมีจีบเอาอย่าเสียเลยหัวกูก้าวอ๋อมันนี่เนี่ยอ๋อมันนี่เนี่ยเนาะเดี๋ยวมันไปย่าละอ๋อมันนี่เนี่ยเจ้าหญิงมีไอ้มาสิมาสิมาสิตรีชาลีมาสิอ่ะที่ของดีวะเมย์มีบ่าวกูก่อนพยายามจะเตรียมจะลีโยไล่ลีกว่า
不要再有了哇！叫嘛不要再没有了，阿表。咦？阿妹。阿妹，阿妹，到底在哪里边？阿妹。阿妹。阿妹。叫叫妹去叫毛表。妹。阿妹。叫妹去毛表。叫叫叫妹去毛表。阿妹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 。妈。这个蚂蚁蛮神呀。这里三只狗都奥黑比比罗的好嘛？哎，这里阿古多的呀，起码了啦。好吧，这边，马先生，都也讲下了，经常弄弄，奥来卡边，交起来一百边，这里三只狗奥里都六百边。我特别到片里，交通安全路，这都给弄调皮了边。好吧，这边了边，这里三只狗围着那看啥路，奥黑的在待嘛边。哎，都丢给的阿姑怎么样？那不话都为古巴嘛的，被杀了呗。都多阿妹烂嘞，那漂那呗，阿里烂别烂嘞说。你也有多阿妹烂没这个一路？那叫那个蚂蚁没生，那里三个公路奥黑皮，没得经验，如今阿傻逼，这个一路嘞。干哪吧我，路往推的个伊，慢慢的，慢慢点嘛。说倒霉人抽你嘛，叫我管娘们路。阿婆耶，你阿婆在那边老路啦，他现在没见嘛，都阿婆在，阿婆奶奶立马就叫过来。啊，没嘛嘞，妈多来多来两亩布，我得来两亩布，我包来两亩布，我管娘嘛哩，阿拉爸比路嘞。我老妈就是你姑爷，对面阿三哥打的，说阿姑到老姑老大嘞，不要再去扛打打，没业绩耶，姑爷。啊，哎，你个爷我叫你嘞，对吗？啥不做了，别拉毛着乌。这个拉个爷个爷阿姑做呢，阿弟个阿嘞，我明年没业绩嘞，阿姑做嘞哪没乌光？哥哥，恁之前我匆匆往来谁呢？哎，你为啥嘞？恁姑姐你姑丈你阿容个哪瓜？哈哈哈哈。三万五个，好呀，哥哥呀，一个在路倒的，那干的没属于哪里？是呢呢？倒的，倒的，哎呦，别怕别呀，他们是看热闹，是不是？你我爸爸我没有，我都我没有，哎呀，别的，也不能别的，别的。喂，好冷哦！啊，没人往里呢，这你到啥木业呢？那边成功了，哎呀，明里白露些个爷，我都带面东西买个，外面老李家人牛的，乖哟嘛，阿弟能自己抓送来，抓。呵，这老人来抓嘛不是？哈，没人往北上来背他，他没来追他，你地带那个太你都压没阿米的，哈？你那哪空马来用的？你讲这压不赢？你那话有病，老叫我们，挂呀，没路挂。啊，挂挂，那明天我走了。好了吧，这个。啊，你能行？没嘛耶，没啊嘞，没背着我那里面变的那么地方挂，赔下不会多嘛，我不赚了多嘛。那话呗，现在把街上那老老呢？啊，老啊没，里面多人打搞没呀着，没嘛耶，没来呢，表来没呀，来欧没。怎么，那个来的嘛没好打，到了嘛面朝毛山么来的街上？给，好吧，别了，多没。
你不要讲对的，啊，对的，格里达奶奶回家。啊，我都没有了，奶奶把背来。啊，没有，格里达，格里达都没有呢，我对着奶奶把油油端来呀。啊，别别，我家里还有没有？好吧，来，给你们俺快背来。กูรู้เฮ้ยกูรู้ว่าตัวเราโดนไปเปล่าจะกูรู้ว่าไรฉันเนี่ยเปล่าไปเลยว่าบอกมึงรู้ละทีนี้ก็วันบอกเราไม่ได้วันบอกเราบ่เข้าบูขนาดไม่มาไม่ว่าเนี่ยรู้ขนาดข้อข้างไรด่าบ้าทำไมมาบูอยู่ไหนเขาด่าห้องนี้เฮ้ยดีกรีตาอยู่ง่ายอยู่ไรแค่กว่างานตอนนี้ข้าวไปเลยน้าดาวมาลูกเข้าอะไรน้ามาที่เจ้าหน้าที่เชี่ยมาบ้างไม่มาเฮ้ยไม่มาเจ้าจ้าด้วยเจ้าจ้าในเว็บมือบี ดอกเมียเจ้าไม่มาป่ามือเลยป่าได้มือเลยเจ้าจ้าเลยเจ้าจ้าเลยเจ้าจ้าในมือเลยฮ่าเจ้าดูดิเลยดอกเมียเจ้าดูดิเลยอย่ามีขมิ้นป่าลูกอย่ามีตัวหรอกไม่มาไม่มาฮันว่าตาเจ้าอย่าลีบ่าละไม่มาเป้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 กูจะมาตัวเลยพี่เส้นให้พ่อตัวนี้นั่นเองมันซาจิมาเลยกูเลยกูละมาตัวเองอ๋อเหี้ยเขาตายไม่มางานเลยข้าก็จีจิลูกบ่าขนาดนี้หนูเนาะ มาสักตอนนี้แล้วไปไปขนาดนี้ขนาดนี้ต่อไปกับข้าตาหรอไปดูไปเอาไปดูจะเอาบ่าวไม่มาข้าจะเอาชีวะมั้งล่ะฮะเดี๋ยวว่ะคลิปนี้ไปชีเดี๋ยวว่าละกว่าเฮ้ยไม่รู้เลยกูรู้ว่ามีอะไรแต่ข้ามาเสกูได้มาไม่ใช่กูอยากเห็นกูจะงาตั้งงาชีวิตเท่านั้นบ้าไปเลยเลยฮะ เดี๋ยวผมบุหรี่ว่าไม่เอาอีกหน่อยงาลูกเดียร์ละตัวเองแต่เดี๋ยวเย็นเนี่ยกูไม่อยากเคลียร์ชีนี่ลูกดูแลลูกนะเฮ้ยถ้าเราดีกว่านี่งาลูกไปกูเชื่อเล่นมาละเลยไอ้เมียนี่ลูกเฮ้ยเขาบีเช่นไหนเฮ้ยงาเยอะมาเต่าดอกว่ะงาเยอะเต่าดอกงาตาไม่ใจบุงาดอกเยอะใจเด้เฮ้ยการเนี่ยผมเมียนตาเลียนนะไม่รู้พี่ท่าเลย มาไปยังได้อยู่วะมาไปยังได้มีอะไรก็ไปเลยเห็นวะนี่ตาเลียนนะไม่รู้งาไปเลยเนาะป้าบ้านลีเดอร์เรามาเจอหน่อยเนาะจะมาเนาะส่องกันไปไปไปก็ไม่รู้ก็เส้นอะไรกูไม่รู้เส้นเส้นเส้นอะไรงั้นที่งั้นที่เขาอะไรฮะกูไม่รู้เหมือนกันเลยงาคอเราลองอันนั้นไอ้พี่เนี่ยไม่อะไรเออที่รู้เรื่องกูอันนั้นไม่มาเขาแต่เส้นนั้นไม่เขาที่เขาไม่มาเบาเคยเห็นนั้นไม่รู้บอกว่า ดีสิดีสิสมกันละดีสิดีสิโอ้สู้ละฮ่าโตซะมากว่าบ้าเลยดีสิโตนักรอนนั่นไม่รู้รู้ชาวดีสิแบบยองเนี่ยชาวนั่นไม่รู้เนี่ยโตซะมากว่าไม่รู้อะไรอ่ะด้วยวะเดี๋ยวเราไปมึงเอาแล้วมึงอ่ะทับไปเลยไหมวะเออชาวบ้านเก๋ชาวบ้านแล้วเฮ้ยนี่นู่นดิคลิ้นนั่นไม่เปียจะดีรู้ป้าแป้นเลยจะไปรู้ยังไงมั้งเหรอผู้นี่นั่นนั่นนั่นซาดายยังจะเตะชาไปอ่ะล่ะงั้นเราไม่นับแผ่นจานลูกชิ้นย้อนจ้าเสียเราพยายามจีตัวไปรอคลิ
ยะตมะเนี่ยพุ่งจ้องเนี่ยတော့เบ้เต่มาเลยว่ะเดี๋ยวเสียတော့พะยาหมาอยู่เบ้บุญญาอูโหลดิกูย่องเองเราเจ้ยลงเนี่ยย้ายมาเออมาไล่จ้ะเอ้มาไล่เนี่ยไอ้ตั้วจ้ะတော့ฮะหึเหมี่ยวได้ไม่ตึกไปจ้ะดิโหงาชื่อเมียแท้มะล่ะเนี่ยกูตั้วจ้ะတော့มึงรู้จ้ะไอ้เยสอนน่ะตั้วတော့ตั้วตั้วบ่ซ้อพี่ไปมาแล้วเนี่ยตะกาดีว่ามะลาสะพุอะลาทูอะล่ะ ပါကိစ္စများရှိလို့လုံးကွယ်ဟွန်းတကားဒီဝါဟောအရင်တော့ကတော့ပဲပန္တာတိပါတာကံနေကျุလို့နေလို့လေလားအရှင်ဘုရားရေသူတို့ကဒီလောက်ပဲလောက်ထားတာကြီးဟောဒီလောက်မှမလုပ်ဘူးတခြားလောက်ကြမရှိတော့ဘူးအရှင်ဘုရားသူတို့ထမင်းသားကိုပဲကြည့်တယ်မဲ့ဒါကြောင့်ဒီလောက်လုပ်နေอืมလူဆိုတာတန်လျာစက်ဝိုင်းထဲမှာ ตั้วตาจีนเนี่ยหลุช้าหนีจ้าล่ะงเยเลยไม่จอกพญามันเลยไม่ติตะยามันเลยไม่ติมิ้นเอมีตีราตองพญาสาเมียอูโซอืมมิ้นตั่วก็รงเยดิปัดเดไว้หนีไปตะกาดิวาละอุเสียมีไฉ่สัวปุบปะสิริยามีเนผาเดมีบาโซราตาตมิริเยหนีเบลั้นปะกองเตี่ยวไปมิ้นเมหนีเบลั้นปะมากองเกลุ มิ้นดีบัวกูยောက်นี่ดาไอ้นี่တော့มีแอมบัวล่ะเรไอ้นี่ตาลีกูเลยงเยกูยောက်มิหลูอติไม่ผิดสินี่ตะกาอะบ่ตั้วเนี่ยเอ๊ะ
mana panjang ye, dah luar, si dia pun, luar dia biasa ni, dia cakap malai orang. Tiba ni, cuma kau ni luar dia senyap, dia cakap ye bilai. Ah, mima, dok apa be? Kau yau jah jang, kau je ni mesti. Kali dia awal ya ni, ngawas sama dah dah, belum lupa malai. Oh, sama dah lah, saya show dia lagi bo, tu ada apa ni, dah kau beli mahu. Biyo biyo, ah ini tu kalau beli mah. Tiba ya, ah, beli dua tu aje, baru balik kan. Alah, mau biasa ni balik, wayang aku orang ni, wah, macam ni. Dah ni jang, biar balik kalau balik, kalau ni balik, tak kuda lah. Eh, okay. Ah, tu mana tu, saya beli dua ni macam ni. Nampi, eh, saya beli dia. Ha, tete, ni lu jaya, baju mana? Si lu lu dah mampu dah he, kini ni dah wayang ni bawa, si ada baju lagi mana? Yang, eh, wayang kau ni, si kau boleh macam ni. Kau ni, kau ni apa ni? Ah, sama tak beli baju macam ni, aku pandai kuda baju ni. Sama tak ada sih ni mah, tu yang macam ni ya. Ah, ni mana? Kau jang cipta ni mah. ก็ต้องเจ็ดละไม่เยอะเจ็ดละเราอยู่ใจใจจ้าละเจ็ดจะโดนก่อนตาหงอย่างนั้นอย่างนั้นเนาะทำไมอุ้ยไปเจ็ดเท่าไหร่เจ็ดละยังอย่างนั้นไหมเจ็ดตาตาเฮ้ยเอาไว้เลยอ่าเกิดตัวเล็กมาอยู่อะไรไม่เกี่ยวตาที่อย่างนี้ตาดิ ตาเนี่ยอยู่วิศาลน่ะสาวน่ะฮะเฮ้ยเฮ้ยเฮ้ยเจ้าสิบ้าไปเนี่ยที่มาเนี่ยตาเนี่ยอยู่วิศาลนี่หรอนี่ง้อตาหลายใหญ่ดีเด็ดเจ้าจ้าเลยตาเนี่ยเนี่ยซอยสุดาไม่ไปไปพาใครนู่นเลยเนี่ยอะไรที่ว่าตาเนี่ยไก่เนี่ยพาดูตาเนี่ยมาดูเนี่ยจีเด็ดลงจ้ะมาจ้ะมาตาเลยเชื่อเราใจใหญ่หนูมาเหวี่ยงเราเข้าเลยใจใหญ่เศร้ามากมาอย่างอ๋อมาเนี่ยเบี้ยวกามาไปง้าไปดูดูรู้ไม่จ้าเนี่ยไปตามคนเ
Tinh nhanh nóng chá rồi mẹ bà nó. Hậu đề bà. Nhi hóng gồm lù, nhi tê cú rể bói bò bà. Biểu hẹn nhanh nó. Nhi hóng á biểu hẹn ác gụ đủ rể của xí chó rể bói xuyên lên mà má bì bù bà. Chá nó tắc khu sinh ra ra rể tà chì. Nhi sáng tiên đi chá lù xin. Bà rể tà chì vệ ủ rể ủ. Gòng dì mẹ ngà lâu mẹ. Lê tê chì tê nhạc bì mẹ. Nào rõ, đông lạ bà yá hẳn chì mù bà lì lúc bì ngà mẹ bà. Lúa đen ngồi chì ủ rõ, chá nó kà mạng kà thà lâu mà bà bà. Ú tà rèn xì à, đi lù xà gà mẹo chá à rà, huyên thà lạy đà bà. Đà mẹ mẹ tà khu rõ xì rè bà. Đi kì xà ủ, yá ủ xì à rò yá ủ sàng mù ọc gà lâu yên gòng lì mẹ lù thè nè bà. Đi kì xà ủ lè chô yá ủ xì à rò tà xào thà ủ mà bà. Gòng mà rè tà chì. Lúa đen mà xì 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 xà rè ủ, đông lạ bà yá hẳn kà mẹ rò. Bố bì cù ai呀，看我消息，就问杨看见的不呀？我兄弟这卡嘛，不是没得回应。啊？你看你也要要的呗？古代提我不是没得回应，完了。我该是以后，不是看我家人几十回，我那没有耶。不是看我家人几十回，那没有。那不是看，不是看，咱们没对看，你不话古讲嘛？我这直接白笑掉了都。啊，没好过嘞哇！都不打吧，咱路没有啊！不是没看没地段人，不老得苗不高嘛？你晓得？哦，好的好的，这个这个，这个不是看到休息的，这个这个也别心里吧，大家的，大文有没呢？哈，大文有啊的瓜，大文有啊的，没啊，俺该的嘛打呗，瓜大文有。
ชาเย่ชิ่งอะไรเลยทะเลอ่ะตะหน้าจริงๆบาไม่เอาชอบเต็มเลยเนี่ยแล้วอันนี้เมียให้กินซะอ่ะดิเซียนอะไรตะหน้าเป็ดอ่ะบาไม่รู้เลยกูก็เป็ดอ่ะดิกูก็เป็ดขันอ่ะหมดอ่ะอยากจะเลยสุดอกงแตะท่าอ่ะดิเนี่ยแกเป็ดมาซะแกจ่อบาบีไม่เต็มไม่ได้ช้าเลยเมียอะไรเนี่ยเนี่ยนี่ไม่ได้อกงเต็มแล้วล่ะทําไมซะไม่อ๋อดีไม่มาหรอกกว่า เมียเนี่ยกว่าไอ้หมูเนี่ยเฉยด้วยอ่ะไอ้หลองจ้าล่ะอ่าเมียแหละก็ไม่อยากเปลี่ยนเลยสิเนาะเนเน่ก็ตู้แน่ดิอ่ะโอ้อาซีอ่ะเนี่ยตู้แน่เนี่ยเปียวเปลี่ยนเลยสิเนาะเนเน่ก็ตู้แน่ดิอ่ะโอ้อาซีอ่ะเนี่ยตู้แน่เนี่ยเปียวไม่รู้หลองขึ้นเลยพี่ยีซ่าแท้ด้วยล่ะมะเน่หลองกูไอ้หมูอ่ะอ๋อเมียเนาะบาดีรู้เลยกว่าใช่ป่ะอาซีอ่ะตั้วสรุษิ่งดิไอ้ห่าเลยอ่ะอติกะเลอติกะเลอ๋อบาพี
မဖြစ်နဲ့别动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 ကောင်ရိုက်နေတာတွေ့လို့ပြဿနာဖြစ်လာပြီနင်သိလားဘယ်လိုရိုက်တာလဲကိုကိုကြီးဆိုတဲ့ကောင်ပေါ့အော်သူများရိုက်မှာပေါ့ရှစ်သားလေးခွန်းလိုက်နဲ့တောင်းညက်နေတာသူများအမှန်လို့နေမှာပေါ့ဟာနေရပါနင်းလိမ့်မယ်ကဘာငါထိုးလိုက်လို့အဲ့လေးခွန်းကြီးတာလဲရှင်းမနေမေးတာအဘာပဲဖြစ်ဖြစ်ဟာငါပေါ့ဒီငါပေါ့ဓာတ်နဲ့ပေါ်လာတဲ့ဓာတ်တွေဟာနေပါစေငါပေါ့ပြူလိုက်ရမယ်ကြားလားကလာတော့မယ်ငါလုံးလိုက်လို့ဟာကောင်းလားဟာတို့တို့ပြောရတာဟာဒီကတော့ဆန်းကြီးတယ်အေးဟာတော်တာဘေဘူးကြောက်လာလို့ဆောက်နေတာလေဒီဆက်ပြီးဖားအောင်မယ်လေကြားပါဗျာတာဒီလိုပဲဆောက်နေရပါဗျာအဲ့ဒါကြောင့်ကျုပ်ပြောတာပါဗျာကျုပ်သားတွေတို့ရှင်မြူကတွေမှာနေပြူတက်ထွက်မဆုံးပါလာရတယ်ဗျာရှင်မြူဆိုပါလဲဟာရှင်မြူတယ်ဆိုတာတင်ငန်းစည်းပြေတာဒီကွာရှင်မြူတို့ရှင်ငင်းနေစည်းရတယ်ချိုတက်တွေပါတယ်ဝဲစားတယ်ဝဲရတယ်ဒီကွာကြားငါသားရှင်မြူသာတော့လည်းဖိနေတော့ဟာပြောနေဖို့လို့လို့တာကွာတော်မလားဒီကွာရှင်ပြုတော့မလို့တဲ့အဲ့ဘာဖြစ်လဲသားဘာရှင်ပြုခြင်းသားရှင်ပြုခြင်းလဲဟုတ်ရှင်ပြုမြင်းနေတယ်လက်စီကပြီးတော့ဒီကအချုံသက်တွေလည်းပါဝတ်ကြတယ်ဗျတော့ရှင်ပြုပြီနော်သားပဲပဲနဲ့တိုင်မင်းပြီးတော့မမေသားလေးကိုရှင်ပြုပြီမယ်နော်မမေတို့လိုမြန်မာလူမျိုးတွေရာလေဖခင်ဒါကဒါကမှဖြစ်ရအရန်မုံမြတ်သားသားပြီးတော့ကို့မှရှိတဲ့ချွေးနှဲစာလေးနဲ့လေအလူတန်းပြုလုပ်ရတာလေအရန်ကုတူရတာမင်းဒါကြောင့်သားကုတူမြောက်ရတာပေါ့ဒါလည်းသားလည်းကုတူရတာပေါ့တော်ဒီစားကိုရှင်းပြပေးမယ်နော်ဘယ်တကယ်ကြာနော်အဲ့တော့ဝေးချရဲဟာဟာမိမာမိမာစာရမဲ့တိုက်ဝမ်းမဲ့ဘောဟာဘောဟာမြစ်မြစ်မြစ်တာလီတာလီ
ไปเลยแล้วไม่ต้อนแล้วโอเคกูเปลี่ยนแล้วจ้ะอะกูเนี่ยน่ะแล้วไม่ก้าวมาล่ะบาผิดล่ะเนี่ยกูโดเรมาตากองซองนี่ไม่กันไอ้เปียว อมีกูไอ้มาปี้เลยกูไอ้แม่มาหลุแล้วกูตายเด้อมีบัวมาจ้อมาหลุติวซ่าแม่ต้อมแม่บัวผิดนี่แหละตาอมีด้วยอลุดันนี่หลุไปย่อตารุขออย่าหวยไปวะ หนูว่าพี่จะบอกกูเองไม่ด้วยยิ่งสู้ลูเล่าไปเนี่ยตาว่าฉันพูดไปมันก้าวอะไรงามมากน้ำเลยล่ะเอ็มอ่ะไม่ก้าวลูตาจีซีเซนไรกว่าไม่ว่าน้ำเลยกว่าอ่ะสรุปเช่นมันได้พันเสียเราพี่สิตัวบีบอกไม่ด้วยตาด้วยลูเล่าไปบุตาเสียอย่างเลยเนาะ เก่งมาไปซะแต่ก็มาอีกบ้างสิคุณรู้บัวมีหูยาวนี่ล่ะลูกบัวเราตัวพี่เกลี่ยอากูตัวจูเซติเจ้าเมฆกว่าอีหลอยอันนี้จะลูกบัวตัวนี้หลอยลูกอันนู้นลูกยาล่ะเหตุใดก็ไปลูกไม่เล็กทารุ อลูสุราอายุละอันยามยุยลูลูยาเลยยองซีเหล่าตูบีเมยองมีนจีเหล่ายาเจนเลยยาเลยเอ๋ยองมีนจีเหล่าตูบีเมเลยยองซีเหล่ายาเจมายาละอธิการรักเวเสนาตุนันจะตามผู้ยี่จีเลยครับเพื่อนเอ้ยกูไม่ยอมหัวไปอีสองร้อยวัน ตัวว่าตัวเลยกูตัวเลยเออเดี๋ยวว่าจ้ะกูตัวนั่นกูยาวเนี่ยตัวว่ากูเต็มวัวเลยกูเต็มวัวเลยว่าไอ้ตัวว่ากูอุบาตุโรใส่แค่เนี่ยข้างล่างเว้นเช่นนี้อะไรว่าไอ้เราอุบาตุอ่ะไอ้ตัวว่ากูเนี่ยจะไปยังไงเนี่ยพี่เนี่ยตัวเป็นสันติไอ้กูไอ้กูกูเลยที่ทำแบบนี้ดีด้วยสิชาติมากว่าไอ้ตัวว่ากูเล็บยังว่าจะเช็ดแบบนี้มาไอ้ตัวว่าเล็บตัวอะไรก็จะไม่รู้พี่วิจารณ์ก็ว่ากูพี่อะไร จ้าล่ะเอ้ยไอ้เชิงเนี่ยปอบ้านนี่เดี๋ยวปอบก็ไอ้เช่ามาเปลี่ยวเนี่ยเนาะเปลี่ยวปอบไม่เปลี่ยวโตเหมือนเราไหมจ้าล่ะเปลี่ยวว่าเสียจ้าล่ะจ้าพ่อหมอเบียจะพี่รอไอ้ตาลิวเต็งงานแล้วนะจ้าล่ะเฮ้ยพ่อบุญเชียสุดเราเลยสุดเนาะตะกันละ ตาเราเล็บแพ้กูยานี่บูดอบาดาบ้าว่าเที่ยงตอนยานี่ตัวตัวจูนี่ว่าเป๋อตาเรา
เวทนาတော့ကရဏနိဗ္ဗာန်တာတစ္စီကရဏထာယဣမံ ကာတာဝင် ခေတဝါ ပပစီထ ดวงชีดอีติงงูยูโรมูยวยชีดอมูยพระดิบิโดอาพระดิบิโดရှင်ตาบณีชีดาบณีปุบเบโดมูวาရှင်พญาแล้วเตียนต้องจะบะยะดิอ่ะยันดอล่ะเธอว่าต้องจะไปเปื้อนตัวเปื้อนเลยเอ้าตัวเปื้อนมาเลยตาเนี่ยเพียงอยู่อ่ะซะมาต้อมาตัวช่างเนี่ยไม่ไล่เนี่ยยันเว้ย ไม่ต้องไม่เปลี่ยนตั้งมีกูเอาเราเล่าไม่ได้หรอกฮะโดนเช็ดซะจ้ะอ๋อเมย์เท่าไหร่ก็เท่าไหร่ก็เท่าไหร่ไม่ได้ไม่ได้ว่ะตาเราไม่ได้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 
你心中那种别狗逼。
啊，都看吧呗。哎呀，你瞧你看呐，看呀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 ，看
လူတကားဒီဝလူဝစ်လေတာပဲဝေးဆိုတာနောက်ဘဝမကူဘူးအခုဘဝမှာတိဆာတယ်တကားဘဝကူကောင်းအောင်ဘုံကြီးဟိတာပုတ်ပြီမင်းဘုံကြီးပြုတ်ပြုတ်သမျှခင်ဗျာလေးဘုရားပေးဝင်ပြီတကားเย่เย่ตะเมียก้าวหมู่อสุสุฮาโลจ้าจาตะเมียเมียเมียอเมียยูรอมูจาบาโลอารุตารารุฮาโลจ้าตะเมียเมียกาโลไม่กังวลเมียกูเมียรู้กูยูรอมูจาบาโลอาลุงชาจาตะเมียเมียเป้ยกว่าเว้ยเมียอยู่รอมูจาบาโลสารุกงนี่กู